ကျွန်တော်တို့ရဲ့နေစဉ်ဘဝမှာအရာအားလုံးကိုဟန်ချက်ညီညီဖျက်ချော်သွားနိုင်မှုအရေးကြီးပါတယ်။မနေ့မိုးလင်းကလေးကပြပန်းခတ်လှူရှားနေရတဲ့ကျွန်တော်တို့ရဲ့နေစဉ်ဘဝတွေထဲမှာရွေးချယ်မှုမှန်ကန်မှာတနေ့သာလုံးပေါ်ပါလန်းစင်းစွာဖျက်ချော်သွားနိုင်မှာမဟုတ်လား။ဘဝမှာလွတ်လပ်ပေါ်ပါပြီးပျော်ရွှင်နိုင်ဖို့ဆိုရင်အလုပ်ကြိုးစားပြီးစိတ်တဘောပြေးဝနေရမယ်အပြင်ဝတ်စားစရင်မှုမှာလ
ตัวนี้เรามาดูนี่เรื่องลุยเนี่ยมาดูนี่เรื่องนี้อะไรก็ตัวล้านนี่อะไรลุยเที่ยวตัวก็เนี่ยเดี๋ยวนี้ลุยเนี่ยไล่ไปบีโคขนาดผมมาตั้งแต่ตอนนั้นสิ่งนี้เลยเอ็นจินเดียวสิ่งนี้เดินมาหัวเรา